ບັດນີ້ມາເບິ່ງເລື່ອງ ຄັບ ທາງ ຄລມ ເພິ່ນອະນຸມັດກູ້ເງິນທະນາຄານໂລກ ໂອ້ 4,550 ລ້ານບາດນີ້. ຫຼາຍຄົນບອກວ່າ ກູ້ອີກແລ້ວບໍ່ ເພິ່ນວ່າ. ອີກແລ້ວ ຄັບ ເອົາມາສ້າງສະພານເຊື່ອມເກາະລັນຕາ ສະພານຂ້າມທະເລສາບສົງຂາ. ຄັບ ພີ່ນ້ອງລອງຟັງເບິ່ງເດີ. ທາງຄະນະລັດຖະມົນຕີເພິ່ນປະຊຸມຫາລືກັນແລ້ວເນາະ ຕາມທີ່ກະຊວງການຄັງສະເໜີຂຶ້ນມາ ໂດຍອະນຸມັດໃຫ້ກະຊວງການຄັງ ຄັບ ກູ້ເງິນໃນນາມລັດຖະບານແຫ່ງລາຊະອານາຈັກໄທ ຄັບ ຈາກທະນາຄານໂລກ. ທະນາຄານໂລກຈັກຢູ່ຫວ່າງໃດເດ້ ຢູ່ປະເທດໃດຄືທະນາຄານໂລກ ຄືເງິນຫຼາຍເດ້ ຜົມຈະໄປກູ້. ເພິ່ນກໍຈະມີເງິນລະດົມທຶນກັນ. ແມ່ນບໍ່? ເອົາເງິນມາລະດົມທຶນກັນ ແລ້ວກໍພໍຈ່າຍໄປແລ້ວປຸບ ກໍຈັ່ງ ເຮົາກໍເສຍດອກເບ້ຍໃຫ້. ຄັບ. ປະເທດທີ່ກູ້ໄປ ແຕ່ກໍບໍ່ໄດ້ກູ້ແບບໝື່ນສອງໝື່ນ ເຂົາເປັນຫຼາຍລ້ານ. ຜົມກໍເປັນນັກກົດໝາຍຢູ່ເນາະ ຜົມກໍເປັນທະນາຍຢູ່ ຜົມກໍບໍ່ເຫັນທະນາຄານໂລກຟ້ອງປະເທດຕ່າງໆ ທີ່ໄປກູ້ເງິນເຂົາແລ້ວບໍ່ໃຊ້ເຂົາຢູ່ເດ້. ຄືຍັງບໍ່ຄ່ອຍມີຂ່າວ ຫຼືເຂົາຟ້ອງກັນຢູ່ບໍ່? ອາດຈະດຳເນີນການ ໃຊ້ວິທີການຄື ຢ່າງອື່ນບໍ່? ຢ່າງອື່ນ ທົດແທນໂດຍຢ່າງອື່ນ. ຄັບ. ຫຼືຂະຫຍາຍດອກເບ້ຍກັນໄປ. ອ້າວ ກໍຊິໄປກູ້ເງິນເຂົາແຫຼະຄັບ ຕີເປັນເງິນໄທແລ້ວກໍ 4,550 ລ້ານບາດ ມາດຳເນີນການສ້າງສະພານເຊື່ອມເກາະລັນຕາ. ເຄີຍໄປບໍ່ຄັບ ຈັງຫວັດກະບີ? ເຄີຍໄປແຕ່ກະບີ ແຕ່ຍັງບໍ່ໄດ້ຂ້າມໄປ. ບໍ່ທັນໄດ້ຂ້າມໄປເນາະ. ຄັບ. ໂອ້ ຜົມກໍເວົ້າຄືຈັ່ງຜົມເຄີຍໄປເນາະ ທີ່ແທ້ກໍບໍ່ເຄີຍໄປດອກ. ກະບີເຄີຍໄປຢູ່ ແຕ່ບໍ່ເຄີຍຂ້າມໄປ. ແຕ່ກໍເບິ່ງຈາກພາບທີ່ຜົມພະຍາຍາມຄົ້ນຫາມາ ເອົາພໍໃຫ້ຄຸນຜູ້ຊົມໄດ້ເຫັນ ຄັບ ວ່າເກາະລັນຕາກັບອີກພື້ນທີ່ໜຶ່ງຄືທະເລສາບສົງຂລາ ທີ່ເປັນໝຸດໝາຍໜຶ່ງທີ່ທາງລັດຖະບານ ຄັບ ມັນເຄີຍຢາກຈະຜັກດັນ. ຄັບ. ກໍຢາກເຫັນວ່າວິຖີຊີວິດຜູ້ຄົນເປັນຈັ່ງໃດ ແຕ່ສ່ວນໃຫຍ່ເຂົາໃຊ້ວິທີການຂ້າມກໍໃຊ້ເຮືອ. ບັດນີ້ເຮັດສະພານກໍຈະສະດວກຂຶ້ນເນາະ. ຄັບ. ມັນເລີຍເກີດໂຄງການສະພານຂ້າມທະເລສາບສົງຂລາ ເຊື່ອມຈັງຫວັດສົງຂລາ ພັດທະລຸງ ຊຶ່ງເປັນການດຳເນີນການຕາມມະຕິຄະນະລັດຖະມົນຕີ ເມື່ອຫວ່າງວັນທີ 18 ຕຸລາ 2565 ອະນຸມັດໃຫ້ກະຊວງຄົມມະນາຄົມ ໂດຍກົມທາງຫຼວງຊົນນະບົດ ດຳເນີນໂຄງການທັງສອງໂຄງການ ໂດຍໃຊ້ຈ່າຍຈາກເງິນກູ້ ແລ້ວກໍເງິນງົບປະມານໃນອັດຕາສ່ວນ 70 ຕໍ່ 30 ລວມສອງໂຄງການ. ງົບກໍເວົ້າໄວ້ວ່າຊັ້ນເນາະ. ຄັບ. ໃຊ້ຫຼາຍເຕີບຢູ່ 4,550 ລ້ານພຸ້ນນະຄັບ ຈາກງົບປະມານ ໂອ້ໂຫ ເບິ່ງບໍ່ເປັນເລີຍ ຍອດຫຼາຍແຮງ. ຄັບ ອັນນີ້ເຂົາໄດ້ບັນຈຸໄວ້ໃນແຜນການບໍລິຫານໜີ້ສາທາລະນະປະຈຳປີ 2569 ພາຍໃຕ້ແຜນການກໍ່ໜີ້ໃໝ່ຂອງລັດຖະບານ. ນີ້ແຜນການກໍ່ໜີ້ໃໝ່ເດ້ ເຄີຍໄດ້ຍິນບໍ່ຄັບ? ແຜນການກໍ່ໜີ້ໃໝ່ເດ້. ເປັນໜີ້ເພີ່ມເຕີມ. ກໍເປັນໜີ້ເພີ່ມເຕີມແລ້ວ ແນວບໍ່ມີເງິນກໍໄປກູ້ເຂົາມາເນາະ ແຕ່ວ່າຖ້າບໍ່ເຮັດມັນກໍຄືວ່າລະ. ຄືມີແຜນຢູ່ແລ້ວ ແຕ່ຍັງບໍ່ມີເງິນ. ມັນຕ້ອງເຮັດ. ຕອນນີ້ຫາເງິນໄດ້ແລ້ວກໍຊິໃຊ້ແລ້ວ ບັດທີນີ້ທີ່ດຳເນີນການແລ້ວ. ແມ່ນ ທີ່ຖ້າເຮົາຕໍ່ເນື່ອງດີໆເນາະ ມີແຜນການກໍ່ໜີ້ ແລ້ວກໍດຳເນີນການໃຫ້ໄດ້ຕາມແຜນ ຫຼາຍໆຢ່າງກໍຈະເກີດຂຶ້ນ ແຕ່ວ່າຂອງເຮົານີ້ແປກຢ່າງໜຶ່ງ ພໍລັດຖະບານໃໝ່ມາ ເຂົາກໍບໍ່ຄ່ອຍສົນເດ້. ຄັບ. ເລື່ອງເກົ່າໆທີ່ຄ້າງຢູ່ນີ້ຍັງບໍ່ຄ່ອຍສົນ ກໍສົນເລື່ອງໃໝ່ໄປເລີຍ ເອົາຂອງຂ້ອຍ ເຮັດໃໝ່ໄປໜ້າ. ແມ່ນ ຂອງເກົ່າມັນກໍເລີຍຄ້າງຢູ່ ບາງຢ່າງບໍ່ສຳເລັດກໍປ່ອຍປະໄວ້ນັ້ນລະ ເກົ່າຖິ້ມລ້າງໄປ. ຖ້າຕໍ່ເນື່ອງດີໆ ຫຼືອາດຈະສ້າງ ຫຼືຈະເຮັດຢູ່ ແຕ່ກະກວ່າຈະສົມບູນ ກວ່າຈະແລ້ວ ມັນກໍຍືດເຍື້ອອອກໄປ. ກໍນານ ກໍເສຍເວລາຢູ່. ຄັບ ອະນຸມັດໃຫ້ກະຊວງການຄັງຮັບການຊ່ວຍເຫຼືອແບບໃຫ້ເປົ່ານະຄັບ ຈາກທະນາຄານໂລກ ວົງເງິນກໍ 4 ລ້ານດອນລາສະຫະລັດ ຄັບ ຫຼືປະມານ 129.30 ລ້ານບາດ ເພື່ອດຳເນີນກິດຈະກຳຕາມແຜນອະນຸລັກໂລມາອິລາວະດີ ທະເລສາບສົງຂລາ. ເຄີຍເຫັນບໍ່ຄັບ ໂລມາອິລາວະດີ? ໂລມາສີຊົມພູ. ແມ່ນບໍ່? ຄັບ. ເປັນໂລມາທີ່ຕ້ອງອະນຸລັກ ແລະກໍເປັນພື້ນທີ່ສຳຄັນຂອງ ເຂົ້າໃຈວ່າມັນຈະມີໜ້ອຍລົງເນາະ. ແມ່ນ. ບໍ່ຄ່ອຍຫຼາຍເດ້ ຕ້ອງອະນຸລັກໄວ້. ຄັບ ບັດນີ້ເຫັນຊອບຮ່າງສັນຍາເງິນກູ້ ຮ່າງຂໍ້ຕົກລົງຮັບຄວາມຊ່ວຍເຫຼືອແບບໃຫ້ຊື່ໆ ໃຫ້ເປົ່ານະຄັບ ແລ້ວກໍເອກະສານທີ່ກ່ຽວຂ້ອງຂອງທັງສອງໂຄງການ. ນອກຈາກນີ້ຍັງອະນຸມັດໃຫ້ລັດຖະມົນຕີວ່າການກະຊວງການຄັງ ຫຼືຜູ້ທີ່ລັດຖະມົນຕີກະຊວງການຄັງມອບໝາຍ ເປັນຜູ້ລົງນາມໃນສັນຍາ ກັບໃນຮ່າງສັນຍາເງິນກູ້ ຮ່າງສັນຍາຂໍ້ຕົກລົງຮັບຄວາມຊ່ວຍເຫຼືອແບບໃຫ້ເປົ່າ ທີ່ສຳນັກງານຄະນະກຳມະການກິດສະດີກາຈັດທຳຄຳຮັບຮອງທາງກົດໝາຍ ແລ້ວກໍໃຫ້ກົມທາງຫຼວງຊົນນະບົດ, ກົມຊັບພະຍາກອນທາງທະເລ ແລະ ຊາຍຝັ່ງ, ກົມອຸທະຍານແຫ່ງຊາດສັດປ່າພັນພືດ, ກົມປະມົງ ປະຕິບັດຕາມໜ້າທີ່ຄວາມຮັບຜິດຊອບທີ່ລະບຸໄວ້ໃນຄູ່ມືປະຕິບັດງານ. ຮ່າງສັນຍາເງິນກູ້ ແລ້ວກໍຮ່າງຂໍ້ຕົກລົງຮັບຄວາມຊ່ວຍເຫຼືອແບບໃຫ້ເປົ່ານະຄັບ, ກົດຂໍ້ບັງຄັບຕ່າງໆຂອງທະນາຄານໂລກ ແລ້ວກໍຂໍ້ກົດໝາຍທີ່ກ່ຽວຂ້ອງຢ່າງເຄັ່ງຄັດຄັບ. ຄືວ່າກວ່າຈະດຳເນີນການໄດ້ນີ້ ມີຫຼາຍໜ່ວຍງານເຂົ້າມາກ່ຽວຂ້ອງ. ຄັບ. ປົກກະຕິການເຮັດອີ່ຫຼີນີ້ ຄືຄັນເປັນຄົມມະນາຄົມເອງ ກໍເປັນແຄ່ກົມທາງຫຼວງ ຫຼືທ້ອງຖິ່ນ. ແມ່ນ. ແຕ່ນີ້ມີທັງກົມຊັບ ນະ ກົມຊັບທະເລ ແລ້ວກະຊາຍຝັ່ງ ກົມອຸທະຍານ ກົມປະມົງ ຄັບ ເພາະຫຍັງມັນໄປກ່ຽວກັບພື້ນທີ່ທະເລ. ເອົາ ລໍເບິ່ງວ່າໃຜຈະເປັນຜູ້ປະມູນງານໄດ້. ຄັບ.